ཡ་ཇུ་ལེ། ངའི་ལ་དྭགས་སི་མི་མང་ལྷན་རྒྱས་ཚང་མ་ལ་ཇུ་ཞིན། ཏེ་ནེ་ཡང་ལན་ཅིག་ཉེ་ཞ་ཚང་མའི་མདུན་ལ་ཏེ་ནེ་བི་ཌིའོ་ཆུང་ངུན་ཅིག་ཁུར་ཏེ་མཇལ་ཏེན་ལེ། དུས་ཡུན་རིང་ཞིག་ན་ཕར་ལ་ཏེ་ནེ་ངའི་ལ་དྭགས་སི་སྤེ་རའི་ནང་མ་བི་ཌིའོ་ཀུན་མ་ཅོས་སམ་སྟེ་ཏེ་ནེ་ཏེ་ཕི་ཡ་ཡང་དེ་རིང་ལ་དྭགས་སི་སྤེ་རའི་ནང་ཏེ་ནེ་བི་ཌིའོ་ཁུར་ཏེ་མཇལ་ཏེན་ཇུ། སྐྱོད་པ་སང་ཏེ་ནེ་དེ་རིང་འི་བི་ཌིའོ་ནང་ང་ཉེ་ཞ་ཀུན་ལ་ངས་ཏེ་བོ་ཞུ་སམ་ལེ། ཏེ་ནེ་ཇ་པན་ནང་རྒྱ་གར་རི་ནང་ང་ཅི་ཅི་སོ་སོ་རིག་འདུག་ག་ལེ། ཀ་བོ་པད་ནང་སོ་སོ་རིག། ང་རང་མཐོང་ཅེས་ལ་ཏེ་བོ་མ་པད་ནང་སོ་སོ་རིག་མཐོང་ག་ལེ། དཔེར་ན་ང་ཏང་ལས་སྣེ་ཀ་ན་ཕར་ལ་ང་ཏང་འགོ་འཛུགས་ཅོ་ན། འི་ལས་སྣེ་སྐོར་ལ་ངས་སྤེ་ར་ཁ་ཅིག་སྔན་ལ་ངས་བི་ཌིའོ་ཞིག་ན་ཞུས་ཏེ་ཏེ་བི་ཌིའོ་ངས་དག་ས་འི་ཌི་སི་ཀི་རིབ་ཤན་ནི་ནང་ཏེ་ནེ་ངའི་ལིང་བོ་ཏེ་ནང་ཡོད་ལེ། ཉེ་ཞ་ཀུན་ནི་མ་གཟིགས་ས་ན་ཏེ་བོ་གཟིགས་ཞུས་ཏེ་ཞུ་ཅན་ལེ། ཏེ་ནེ་ལས་སྣེ་ཟུག་ག་ལྟ་ན་ཏེ་ནེ་ང་ཏི་རྒྱ་གར་ངུན་ནི་ནང་ང་ཇན་ཏ་དང་དེ་རིང་ང་ཏང་གཞུང་ངི་ལས་ཁུངས་ངུན་ལ་ལྟ་ན་ཏེ་ནེ་མ་ཚིར་ཀ་རྒྱ་ལ་སོང་ཚིར་ཀ་ངུན་རྒྱ་ལ་ཆེན་ཅིག་དང་ཨིན་ཏིག་འདུག་ག་ལེ། ཅི་ཟེར་ན་དུས་སི་ཀ་སླེབས་ཅེས་ནང་ཏེ་ཚང་མའི་སྐོར་ལ་ང་ཏང་ལ་དྭགས་སི་ནང་ཏེ་ནེ་ཏེ་ངུན་ཙ་པིག་འགྱུར་བ་ཡོང་སིན་འདུག་སམ་མ་རག་ག་ལེ། ཇན་ང་ཏང་གཞུང་ངི་ལས་སིར་ངུན་ནི་ནང་ཀོག་ཤིག་ཆད་ཟེར་ཁན་པོ་ང་དེམ་ཞིག་ཟེར་མི་ཤེས། ཅི་ཟེར་ན་ང་གཞུང་ངི་ལས་ཁུངས་ཤིག་ནང་ང་དེ་རིང་ཚུགས་པ་ལས་ཤོ་མི་ཤེས་ས། ཨིན་ནའང་སྒེར་རི་ལས་ཁུངས་ང་ཏང་ཨི་ཊེ་རེ་ཝལ་ཨེ་ཇེན་སི་ར་ཙོགས་ཏེ་ཙོགས་སི་ལས་ཁུངས་མང་པོའི་ནང་ང་ལས་ཤོས་པ་སོང་། ཏེ་ནེ་དྲང་པོ་མ་ཟེར་སི་ང་ཏང་ཨི་རྒྱ་གར་རི་ལས་ཁུངས་ངུན་ནི་ནང་ཊའིམ་མ་ཙ་པིག་གི་ཝེ་ལིའུ་མེད་ཁན་ཙོགས་ཤིག་ཡོང་འདུག་ག་ལེ། ང་ཏང་དུས་སི་ཀ་མ་སླེབས་པ་མ་ནོག་ལེ། དང་པོ་ཤེས་ང་ཏང་མི་ཊིང་རིག་ཅོ་ཅ་ཨིན་འགྲོ་ཡ། དང་པོ་ཤེས་སུ་ཀ་ན་ང་ཏང་ཐུག་ཅེས་འཛོམས་ཅེས་ཨིན་འགྲོ་ཡ། ང་ཏང་ཨི་ལས་ཁུངས་ཤིག་ནང་ཆ་ཅེས་ཨིན་ན་ང་ཏང་པར་ཡ་འགོར་ཏེ་མང་ཆེ་ང་ཏང་ཙ་པིག་ཙ་པིག་འགོར་ཏེ་སླེབས་པ་ནོག་ག་ལེ། ཏེ་ནང་འགྲིག་ག་ནོག་ང་ཏི་རྒྱ་གར་ངུན་ནི་ནང་ལེ། ཨི་རུ་ཏེ་བོ་ཙ་པིག་དཀགས་པོ་ནོག་ག་ལེ། ཨི་རུ་ཊའིམ་མི་ཀ་གལ་ཏེ་མ་ན་མ་སླེབས་ན་ཅིག་ཏ་མ་ཁྲེལ་བ་ཆ་རུག་ཡ་ལེ། གལ་ཏེ་ང་ཏང་མ་ན་ཅི་ཟེར་ཤེས་ཡང་ན་ཡང་ང་ཏང་ཊའིམ་མི་ཀ་མ་སླེབས་པ་འགོར་རིན་འདི་ཟུག་ཅན་འདུག་ན་ཏེ་ནེ་ཏེ་ལས་སྣེ་ཀ་ན་ང་ཏང་བིང་དགོས་ས་ནོག་ག་ལེ། ཟུག་ཡོད་ཀྱག། ཏེ་ནེ་ཨི་རུ་ལས་ཀུན་ཏེ་ནེ་མང་ཆེའོ་ཏེ་ནེ་7 8 9 ཨི་བར་བི་ནང་ང་ཏེ་ནེ་ཙམ་ཞིག་ཨི་རུ་ཇ་པན་ནི་ནང་ང་ལས་ཁུངས་ཡོད་ཐ་ལེ། ཅའི་གཞུང་ངི་ལས་ཁུངས་ཨིན་འགྲོ་ཅའི་སྒེར་རི་ལས་ཁུངས་ཀ་ཟུག་ལས་ཁུངས་ཤིག་ཡོད་ནའང་ཧ་ལམ་ཧ་ལམ་7 8 9 བར་ནང་རོབ་པོ་ཏེ་ནེ་ཨ་ཟུག་ཆ་ནོག་ག་ལེ། འགོ་འཛུགས་ཆ་ནོག་ག་ལེ། ཏེ་ནེ་ཨི་རུ་ལས་ཁུངས་ངུན་ནི་ནང་ཏེ་ནེ་ཕྱག་ལས་པོ་གན་ཊ་8་ཙམ་ཞིག་ཧ་ལམ་གན་ཊ་8་ཙམ་ཞིག་ཀམ་སེ་ཀམ་མང་ཅོ་ནོག་ག་ལེ། མི་མང་ཆེའོ་གན་ཊ་8་ཅོ་ནོག་གན་ཊ་7་ནང་ཅོ་ཁན་ནི་ཀྱག་གན་ཊ་6་ཙུག་ནང་ཅོ་ཁན་ནི་ཀྱག་པ་ཨིན་ནའང་ཁོ་རང་ཚིར་ཀ་ནང་བཞིན་ཏེ་ནེ་གན་ཊ་8་ལས་ཁུངས་སི་ནང་ང་ཏང་ལས་ཤོག་གོ་ས་ནོག་ག་ལེ། ཀ་ཟུག་ལས་ཁུངས་ཤིག་ནེ་ཨིན་ནའང་ཏེ་ནེ་ང་ཏང་རྒྱ་གར་ངུན་ནི་ནང་ལས་ཁུངས་སི་ནང་ལས་མི་ཙ་པིག་ཉུང་ངུན་ཡོད་ཀྱག་ག་ལེ། གན་ཊ་5་6་གི་བར་ལ་ང་ཏང་ཆ་ནོག་ག་ལེ། ཡོད་པ་སང་ཨི་རུ་ཙ་པིག་ལས་ཀུན་མང་ང་རིང་པོ་ཆ་ག་ལེ། ཏེ་ནེ་ཏེ་བོ་སོ་སོ་རིག་སོང་ང་ལེ། ཏེ་ནེ་ང་ཏང་རྒྱ་གར་ངུན་ནི་ནང་ང་རང་ང་མཐོང་ཁན་ནང་བཞིན་ན་ལེ། ང་ཏི་སྒེར་རི་ལས་ཁུངས་ཊེ་རེ་ཝལ་ཨེ་ཇེན་སི་ར་ཙོགས་ཏེ་ཟུག་ལས་ཁུངས་མང་པོའི་ནང་ང་ཅི་ཆ་རུག་ཟེར་ན། ང་ཏང་མེ་ནེ་ཇར་ཟུག་ང་ཙོགས་སི་ནི་ཡར་མེ་ནེ་ཇར་ཨེ་སིས་ཊེན་མེ་ནེ་ཇར་ཨིན་ན་ཏེ་ང་ཏང་མེ་ནེ་ཇར་ངུན་ནི་ཙ་པིག་ཁོང་ན་དུགས་པོ་ད་ཡོད་ཀྱག་པ། ཏེ་ནེ་ཁོང་སྤོས་པ་མང་རིག་དང་ཟེར་ན་ཁོང་ཏང་པོ་ལས་པོ་ཙ་པིག་ཉུང་རིག་ཅོ་ནོག་ག་ལེ། ཏེ་ནེ་ཁོང་ཐིག་ཐག་ཁོང་ཏན་ཁ་ཟེར་ནའང་ཁོང་ཡོད་ཀྱག་འགྲིག་ཅེས་ཨིན་ནའང་ཏེ་ནེ་ལས་པོ་ཙ་པིག་ཉུང་ཅེས་ཟེར་ན་སྤོས་པ་མང་རིག་དང་ནོག། ཏེ་ཡོག་ག་ཡོད་ཁན་ནི་ཙམ་ཞིག་ང་ཏང་ལས་སྣ་པ་ཡོད་ཁོང་ང་སྤོས་པ་མང་རིག་དང་ཟེར་ན་ཁོ་རང་པོ་ལས་ཙམ་ཞིག་ཅོ་མ་ནོག་ག་ལེ། ཨི་རུ་ཏེ་བོ་མ་ཅི་ཟེར་ཆོག་ལེ། ཨོ་པོ་ཟིཊ་ཨིན་ནོག་ལེ། ཨི་རུ་མ་ཨུལ་ཊ་ཨིན་ནོག་ག་ལེ། ཨི་རུ་མེ་ནེ་ཇར་སི་ནི་ཡར་མེ་ནེ་ཇར་ངུན་ནི་ལས་པོ་མང་ང་ཅོ་ནོག། དུགས་སང་ཡོད་ཀྱག་ལས་པོ་མང་ང་ཅོ་ནོག། ཅི་ཟེར་ན་ཁོང་པེ་ནེ་ཡང་མང་པོ་ཀྱག་ག་ལེ། པེ་ནེ་ཡང་མང་པོ་ཡོད་པ་སང་ཏེ་ནེ་ཁོ་ཏེ་ས་པ་ལས་པོ་ཁོང་མང་པོ་ཅོ་ནོག་ག་ལེ། ཁོང་སྤོས་པ་ཏང་ཏང་ང་ནོག། ལེ་ཀིན་ཉམ་པོ་ཉམ་པོ་གོ་མ་ཁོ་རང་རྒྱ་ལ་ལས་ཅོ་ནོག་ག་ལེ། མ་ཙམ་ཞིག་ཉན་ཁན་པོ་ཁོ་རང་ཅོ་ནོག། ཏེ་ནེ་མ་ཉན་ཁན་ནི་ཏེ་ནེ་བ་ཀི་ལས་ཚང་མ་ཏེ་ནེ་ཡང་ཡོག་ག་ཡོད་ཁན་ནི་ཏེ་ནེ་ང་ཏང་ལས་སྣ་པོ་ངུན་ལ་སྤོས་པ་ཏང་ནོག་ག་ལེ། ཨིན་ནའང་ཏེ་ནེ་གལ་ཏེ་ལས་པོ་མ་ཚར་ན་ང་དག་ས་ཨི་རུ་སྒེར་རི་ལས་ཁུངས་ཤིག་ནང་ལས་ཤོར་པ་སང་ཏེ་ནེ་ཨིན་ནའང་པར་ཡང་ང་ཏང་ལས་པོ་ཚར་མི་ཚར་ཆ་རུག་ག་ལེ། གན་ཊ་8་དི་ནང་ཁོ་ལས་པོ་མ་ཚར་ན་ཉམ་པོ་ཏེ་ནེ་ང་ཏང་ཙོགས་སི་མི་གུན་ཏེ་ཙམ་ལས་མང་པོ་མེད་ན་ཏེ་ནེ་གན་ཊ་8་དི་སྟིང་ན་ཆུ་ཊི་ཏང་ནོག། ང་ཏང་ཆ་ནང་འགྲིག་ག་ནོག་ག་ལེ། བ་ཀི་ཙ་པིག་ལས་མ་ཚར་ཡོད་ན་ཏེ་ནེ་འོ་དི་མེ་ནེ་ཇར་ངུན་ཏེ་ངུན་ནི་ཏེ་ནེ་མང་ང་ཁོང་ངི་ལས་ཅོ་འདུག་ག་ནོག་ག་ལེ། ཙམ་ཞིག་ནག་ཐོང་ནང་ངལ་ནང་ཅ་ར་བུད་ནང་ཏེ་ནེ་ཁོང་ངི་ལས་ཅོ་གོས་ས་ནོག། ཅི་ཟེར་ན་ཡུ་ཚིར་ཀ་ཞིག་ཡོད་ཀྱག་ག་ལེ། ཁོང་ངི་མེ་ནེ་ཇར་ངུན་ལ་ཙམ་མང་པོ་ཅོ་གོས་ས་ནོག། ཏེ་ཟུག་ཚིར་ཀ་ཞིག་ཡོད་ཀྱག་ག་ལེ། ང་ཏི་ལ་དྭགས་ངུན་ནི་ནང་རྒྱ་གར་ངུན་ནི་ནང་ཏེ་བོ་ཙ་པིག་ཞིག་སོ་སོ་ཐོང་འདུག་ག། ཡ་ཏེ་ནེ་ ལས་སི་སྐོར་ལ་ཏེ་ཟུག་གི་ར་ལེ། གཞན་ད་མ་ཨི་ཙོགས་སྤེ་ར་མ་མང་པོ་སོ་སོ་ཀ་བོ་པད་ནང་སོ་སོ་དུག་ཡ་ལེ། ངའི་ཏེ་བོ་ཡང་སྟིང་མ་བི་ཌིའོ་ཞིག་གི་ནང་ཡང་ཁག་གཉིས་པ་ཨི་བོ་ང་ཏང་ཁག་དང་པོ་ཅོས་ཏེ་ཏེ་ནེ་སྟིང་མ་ཡང་ཁག་གཉིས་པ་ཅོས་ཏེ་ཡང་ཞག་ཞིག་ངས་ཞུ་ཡིན་ལེ། ཏེ་ནེ་ང་ཏང་ལེ་སྲིད་ཇུས་སི་སྤེ་ར་དང་ན་ལེ། ང་ཏི་རྒྱ་གར་ངོ་ནི་ནང་མ་ན་སྲིད་ཇུས་ཟེར་ན་ནང་ཚང་ནང་ཚང་ང་ཏང་ཅི་ཟེར་མཛའ་བོ་མཛའ་བོ་ངོ་ནི་ནང་མ་ཅི་ཟེར་ཤེས་ལེ་ཏུམ་དུ་སེ་ང་ཏང་སྲིད་དི་སྐོར་ལ་སྤེ་ར་མ་མང་པོ་བཏང་ནོག་ལེ། ཨི་རུ་སྲིད་དི་སྐོར་ལ་མི་བོ་ནི་མ་མང་པོ་སྤེ་རའང་བཏང་མི་ནུག་ལེ། ཨི་རུ་བོར་ཌའང་བཏང་ཆ་ནུག། མ་མི་མང་པོ་འདུག་ལེ། ང་བོར་ཌ་བཏང་མ་ཆའང་མི་ཤེས་བོར་ཌ་བཏང་ལ་ཟེར་འདུག་ལེ། ཁ་ཅིག་པར་པར་རེ་ཆ་མེད་ན་མང་པོ་མི་ཆ་འདུག་ལེ། ང་ཡང་ན་མེ་ཟུག་ཅོ་ན་ལེ་ཁོ་ན་མ་འོ་ནང་སྔན་ལ་བོར་ཌ་བཏང་མ་ནི་མི་ཆ་འདུག་ལེ། ཏེ་ནེ་ངས་བོར་ཌ་བཏང་དགོས་ཤེས་པོ་ཁག་ཅན་མ་ནོག་པ་ཏེ་ནེ་ཟེར་ཏེ་ཟེར་པ་ལེ། ཅི་ཟེར་ན་གལ་ཏེ་ང་ཏང་བོར་ཌ་མ་བཏང་འདུག་ན་ཏེ་ནེ་མི་ངན་པ་རིགས་ཏེ་ཟུག་རིགས་ནང་ང་ཏེ་ནེ་དབང་སླེབས་པ་སང་ཏེ་ནེ་འོ་ས་ཏ་ཡ་ང་ཏང་ཡང་ཏེ་ན་སྐྱལ་ཡོང་སྲིད་ཅ་ནོག་ཟེར་པ་ཏ་ཏེ་ནེ་ཁོང་ངི་ཡང་བཏང་འདུག་ག་ལེ། དང་དེ་རིང་བོར་ཌ་བཏང་ཆ་རུག་ག་ལེ། ཏེ་ནེ་ཨི་རུ་པོ་ལི་ཊིགས་སྐོར་ལ་མ་མང་པོ་སྤེ་ར་བཏང་མ་ནོག་ག་ལེ། ཅི་ཟེར་ན་མི་བོ་མ་ཡོད་ད་ཁོང་ཏང་བི་ཟི་ཡོད་ཀྱག་ག་ལེ། མི་ཚང་མ་མ་ནེ་བི་ཟི་ཡོད་པ་སང་ཨི་སིར་ཀ་ངོན་ཁོ་རང་མ་ཁོ་རང་ཡང་སྟབས་ཤན་ཅིག་ནོག་ལེ། མ་སིར་ཀ་ངོན་མ་མགོ་ནེ་བཏང་སེ་མཇུག་ཚུགས་པ་མི་བོ་ཚང་མ་བི་ཟི་འདུག་ཁན་ཅིག་ག་ལེ། ཨི་རུ་མ་ན་ཧི་ལིང་ས་ལང་སི་ནང་འདུག་ཁན་ཅིག་སོང་པ་སང་ཏེ་ནེ་པོ་ལི་ཊིགས་སྐོར་ལ་མང་པོ་སྤེ་རའང་བཏང་མི་ནུག་ག་ལེ། ཏེ་ནེ་ང་ཏང་རྒྱ་གར་རི་ནང་ལྟ་ན་ཏེ་ནེ་པོ་ལི་ཊིགས་སི་སྐོར་ལ་ཀ་རུང་ས་མེན་ཚིམ་སེ་འདུག་ག་ནོག་པོ་ལི་ཊིགས་སི་ནང་ལེ། དང་དེ་རིང་ང་ཏང་རྒྱ་གར་ངོ་ནི་ནང་ད་ཉུང་ཙ་ཤ་ནི་ང་ཏང་ལོ་ངོ་ནི་ནང་ཨི་ལེག་ཤན་ག་རུང་ས་ཆ་ཆེ་སོང་པ་སང་ད་དེ་རིང་ན་ཕ་ལ་ཨི་ཙོགས་སི་ང་ཏང་ཡང་ཧ་ལང་སི་ལོ་ཀུན་ང་ཏང་ལ་དྭགས་སི་ནང་བན་ཅིག་གུ་ཟུག་ཆ་ཚར་ཏེ་ནོག་ལེ། སྐྱོད་པ་ཏེ་བོ་སོང་ཡ། ཏེ་ནེ་ཡང་ཅིག་ཅིག་འདུག་ལེ། ང་ཏང་ཆོས་ལུགས་སི་སྐོར་ལ་ཟེར་དང་ན་ལེ། ཆོས་ལུགས་ཟེར་ན་ང་ཏི་རྒྱ་གར་རི་ནང་ང་སུ་ཞིག་ག་ང་ཏང་ཉེ་རང་ཀ་ཆོས་ལུགས་ལ་བརྟེན་ཁན་ཅིག་ཨིན་ཟེར་ན་སུ་ཚང་མའི་ནང་བཤད་རྒྱུ་ཡོད་ཀྱག་ལེ། སུ་ཟེར་རུང་ང་ནང་པ་ཨིན། སུ་ཟེར་ཧིན་དུ་ཨིན། ང་ཏང་མུས་ལིམ་ཨིན། ང་ཀྲིས་ཅན་ཨིན། ང་སིག་ཨིན། ཇེན་ཨིན། ཟུག་ཟེར་ཏེ་ང་ཏང་ཨི་རྒྱ་གར་རི་ནང་ང་ཆོས་ཟེར་ན་ཉམ་པོ་མ་ཅི་ཟེར་ཤོག་ལེ། མ་རིན་ཅན་ནང་ཆོས་ཟེར་ན་པོ་མ་ན་སྤེ་ར་འོ་ནང་མ་ན་སི་རི་ཡས་གྱུར་ནོག་མི་ཧ་ལེ། ཆོས་སི་ཡང་ཅིག་ན་ཅིག་ཆོས་སི་ཁེ་ལ་བ་སྤེ་ར་དང་ན་མི་གུན་མ་ན་ཤང་བཞུགས་ས་ནོག་ཨི་རུ་ཆོས་ཟེར་ན་ཉམ་པོ་མི་མང་པོས་ཏེ་ཟུག་ང་ཆོས་ཀ་དད་པ་མི་ཆོས་ཟེར་ཁན་མང་པོ་འདུག་ལེ། གཞན་ཨི་ཡུལ་བོ་ཁོ་རང་ནང་པའི་ཡུལ་ཅིག་ཨིན་ནོག་ལེ། ཇ་པན་ཟེར་ན་ཁོ་ནང་པའི་ཡུལ་ཅིག་ཨིན་ནོག། ཨིན་ནའང་ཏེ་ནེ་མི་གུན་མ་མང་ཆེ་བོ་དེམ་དད་པ་མེད་ཁན་རིགས་ཡོང་འདུག་ག་ལེ། ཏེ་ནེ་མི་མང་པོས་ཏེ་ཟེར་འདུག་ང་ཞ་ད་ནང་པ་ཨིན་ཀྱག་ཅི་ཡ་ཟེར་ན་སྔན་མེ་ང་ཞའི་ཨ་བི་མེ་མེ་གུན་ཡ་ཨ་བ་ལེ་ཨ་མ་ལེ་གུན་ནི་ང་ཞའི་ནང་ང་ཏེ་ནེ་ཟུག་སྐུ་འདྲ་རིགས་དུག་རིགས་ཞུས་ཏེ་བོར་ཏེ་འདུག་ཞུ་འདུག་ག་ལེ། ཏེ་བོ་ད་ང་ཞ་ནང་པ་ཨིན་ཀྱག་ཟེར་མ་རེ། ཨིན་ན་ནང་པ་ཡུ་མ་སོ་སོ་གི་ཏེ་ཨི་རུ་ཡང་ཁོ་རང་ཤིན་ཏོ་ཟེར་ཁན་ཡང་ཁོ་རང་སོ་སོ་གི་ཡོང་འདུག་ག་ལེ། ཨིན་ནའང་ཏེ་ནེ་ང་ཏང་ཨི་ཇ་པན་ནི་ང་ཏང་ཀ་ང་ཏང་ཅི་ཟེར་ཤོག་ལེ། མན་དིར་ཅིག་ང་ཏང་དགོན་པ་ཞིག་གི་ནང་ཆ་ནང་ཏེ་ན་སངས་རྒྱས་བཅོམ་ལྡན་འདས་ཁོ་རང་ངི་འདྲ་སྐུ་རིགས་ཡོང་ཏེ་ལེ། བ་ཀི་ཡང་ང་ཏང་ཨི་ཅི་ཟེར་ཤོག་ང་ཏང་གུ་རུ་རིན་པོ་ཆེ་ཟེར་ར་ཙོགས་ཙོགས་པ་སྤྱན་རས་གཟིགས་ཟེར་ར་ཙོགས་ཆོས་མན་ཇུ་ཤྲི་ཟེར་ར་ཙོགས་ཏེ་ཙོགས་སི་ང་ཏང་ཕྱག་རྡོར་གུན་ཟེར་ར་ཙོགས་སི་ཡང་ང་ཏང་འདྲ་མི་འདྲ་ང་ཏི་བོད་པའི་ཟུག་ལ་མ་ན་མང་པོ་ཀྱག་ལེ། འདྲ་སྐུ་མ་མང་པོ་བཞུགས་ས་ཀྱག། ཏེ་ཙོགས་སུ་ཨི་རུ་མི་རུག་ཡ་ལེ། ཨི་རུ་མེད་ད་ནོག། ཨི་རུ་སི་རིབ་སངས་རྒྱས་བཅོམ་ལྡན་འདས་སི་ཆོས་ཀྱག། ཨིན་ནའང་མི་མང་པོས་ཙམ་ཅིག་ཆོས་ལ་དེམ་དད་པ་མེད་པ་སང་དགོན་པའི་ཕི་ལོག་པའི་ཀ་ན་ཕྱག་ཅིག་ཕུལ་ཏེ་ན་སྐྱོད་ད་ནོག་ཡ་ལེ། ཡང་ང་ཏང་ཙོགས་ལ་ཟུག་སེ་ཀ་ཟུག་ཅན་ཅིག་ཕྱག་ཕུལ་ལིན་ཅིག་ཟུག་ཅོ་མ་ནོག། ཁོང་ཕི་ལོག་པའི་ཀ་ན་ཕྱག་ཅིག་ཕུལ་ན་ཆ་རུག་ཡ་ལེ། ཏེ་ན་པེ་ནེ་ཕུལ་རུག་ཡ་ལེ། ཟུག་ཚིར་ཅིག་ཡོང་འདུག་ཡ་ལེ། མང་པོ་མ་ཏེ་ང་ཏང་ང་ཏང་མ་ནང་པའི་ང་ཏང་ཨ་ཟུག་ག་ལྟ་ན་ཧ་ལེ་ནང་པའི་ང་ཏང་པོ་ལི་ཊིགས་སི་ནང་པའི་ཟུག་ག་ལྟ་ན་ང་ཏང་མ་ན་ཅི་ཟོག་སྤོས་རྣམས་ཏེ་ཁ་བཏགས་རྣམས་ཏེ་མཆོད་མེ་རྣམས་ཏེ་ཏེ་ནེ་ཅི་རེ་གདོང་རས་ང་ཏང་ས་ལ་མཆོད་མེ་ཕུལ་ཆ་སི་གསར་རྣམས་ཏེ་ཏེ་ཟུག་མང་པོ་ང་ཏང་རྣམས་ཏེ་དགོན་པ་ཆ་ཆ་སི་མ་ན་ཅི་ཟེར་ཤོག་ལེ་མ་ན་པད་འདོད་པ་ན་མཉམ་པོ་ང་ཏང་ཚང་མ་དགོན་པ་མཇལ་ལ་སྐྱོད་ད་ནོག། ཨི་རུ་དེམ་ཞིག་ཕན་ནི་འདུག་ཡ་ལེ། ཡང་ཨི་ཙོགས་སི་སྤེ་ར་མ་མང་པོ་ཀ་བོ་ཁྱེར་ན་ཨི་ཀུ་ལི་སོ་སོ་ནོག་པ་ལེ། ཨི་རུ་མ་ན་མེད་ཁན་ཅིག། ཏེ་ནེ་ཙོགས་ལ་ང་ཏང་ཨི་སེ་ང་ཏང་ཨི་སེ་ག་རི་ཧྲུལ་ཆ་སེ་ན་མོ་ཊོར་འཁོར་ལོའི་སྐོར་ཅིག་སྤེ་ར་བཏང་ན་ཨི་རུ་མི་གུན་ནི་མ་ཀུ་ཅོ་མ་ན་ཡོང་ཅོ་མ་ནོག། ག་རི་ཧོརན་ཙོགས་ཧོརན་མ་མང་པོ་ཡུས་ཅོ་མ་ནོག་པ་ལེ། ང་ཏང་རྒྱ་གར་གུན་ནི་ན་མ་ན་ལྟ་ས་མེད་པ་ཧོརན་ཡུས་ཅོ་ནོག་པ་ལེ། ཏེ་བོ་བདེན་པའི་ནང་ཏུས་སི་ནང་ང་ཏང་ཨི་ཚང་མའི་ནང་རྒྱུས་ཆ་ཁྱོང་དགོས་ཀྱི་ནོག་བསམ་ལག་ར། སྤེ་ར་ཁ་ཅིག་ང་ཏང་རྒྱ་གར་རི་ནང་བདེ་མོ་ཅིག་སྤེ་ར་ཁ་ཅིག་ཨི་རུ་བདེ་མོ་ཅིག་ལེ། ཨི་རི་སྤེ་ར་བདེ་མོ་ང་ཏང་ལོབ་དགོས། ང་ཏང་ཨི་སྤེ་ར་བདེ་མོ་ཨི་རུ་ལོབ་དགོས་བསམ་མ་རག། དེ་རིང་ཨིན་ན་ཚུགས་པ་ཞུ་ཡིན། སྟིང་མ་ཡང་བི་ཌིའོ་སོ་མ་ཞིག་ཁུར་ཏེ་ཉེ་ཞ་ཚང་མའི་མདུན་ལ་མགྱོགས་པ་རང་མཇལ་ཡིན། ཏེ་ཚུགས་པ་ངའི་བི་ཌིའོ་གུན་ལ་གཟིགས་སེན་བཞུགས་སོ། ཐུགས་རྗེ་ཆེ། ཇུ་ལེ།